ܐܘܐ ܚܕܒܫܒܐ ܝܠܗ ܚܕܒܫܒܐ ܕܐܫܬܐ ܕܨܘܡܐ، ܝܠܗ ܥܕܢܐ ܕܟܠ ܚܕ ܡܢܢ ܚܫܒܢ ܓܢܗ ܓܘ ܕܐܗܐ ܥܕܢܐ ܕܨܘܡܐ. ܨܘܡܐ ܝܠܗ ܥܕܢܐ ܕܐܢܫܐ، ܕܐܟܝ ܕܐܡܪܝ ܠܗ ܒܥܪܒܝ، يعود إلى الذات. ܝܥܢܝ ܕܥܪ ܠܓܢܗ، يعيد حساباته، ܝܥܢܝ ܝܬܒ ܚܫܒܢ ܩܐ ܓܢܗ ܡܘܕܝ ܝܠܗ ܥܒܝܕܐ ܓܘ ܚܝܘܬܗ. ܝܠܗ ܥܕܢܐ ܩܕ ܟܠ ܚܕ ܡܢܢ ܐܡܪ: ܐܢܐ ܡܘ ܝܘܢ ܥܒܝܕܐ، ܐܢܐ ܡܘ ܝܘܢ ܦܠܝܚܐ، ܐܢܐ ܐܝܟܐ ܝܘܢ، ܐܢܐ ܫܢ̈ܐ ܕܥܒܝܪܘܢ ܡܘܕܝ ܝܘܢ ܥܒܝܕܐ. ܠܐ ܝܠܗ ܥܕܢܐ ܩܕ ܐܢܐ ܐܕܝܐ ܕܥܪܢ ܠܒܒܝ ܕܫܡܝܐ؟ ܚܕܟܡܐ ܡܢܢ ܡܘܚܒ̈ܝ ܚܫܒܝ ܐܝܢܐ guarantee ܡܠܟܘܬܐ ܝܠܗ ܕܪܝܬܐ ܓܘ ܓܝܒܐ ܕܝܝ ܠܐܟܐ، ܝܠܗ ܪܒܐ ܬܢܝ، ܪܒܐ ܝܠܗ ܡܘܢܝܚܐ، ܝܢ ܡܘܢܝܚܬܐ، ܪܒܐ ܒܚܫܒܐ ܝܢܐ ܩܕ ܦܪܩܬܐ ܝܠܗ، ܐܢܐ ܡܫܝܚܝܐ ܝܘܢ، ܐܢܐ ܡܠܟܘܬܐ ܕܝܝ ܝܠܗ. ܐܡܪܝ ܠܢ ܐܠܗܐ ܝܠܗ ܚܘܒܐ. ܡܓܕ ܐܠܗܐ ܝܠܗ ܚܘܒܐ. ܐܠܗܐ ܒܛܝܒܘܬܐ ܝܠܗ ܦܠܚܐ ܡܢܢ. ܐܠܗܐ ܝܠܗ ܡܪܚܡܢܐ. ܐܠܗܐ ܝܠܗ ܫܒܩܢܐ ܕܚܛܝ̈ܬܢ، ܦܚܠܢܐ. ܐܠܗܐ ܝܪܝܟܬܐ ܝܠܗ ܒܝܢܗ ܐܠܢ. ܒܐܡܪܝ ܘܪܒܐ ܗܣܢܝ ܝܠܗ ܐܢܐ ܡܨܢ ܡܛܢ ܠܐܠܗܐ ܒܕܐܗܐ ܨܠܘܬܐ. ܐܘܦ ܙܐ ܚܕ ܒܐܡܪ ܩܐ ܓܢܗ: ܐܢܐ ܝܘܢ ܥܡܝܕܐ، ܐܢܐ ܝܘܢ ܛܒܝܥܐ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܝܘܢ ܡܫܝܚܝܐ. ܐܘܦ ܙܐ ܒܐܡܪ ܝܘܐ ܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܝ ܫܘܦܐ ܩܕ ܗܘܢ ܐܢܐ ܒܣܝܡܐ ܕܒܢܝ̈ܐ، بالتبني، ܒܪܘܢܐ ܩܐ ܒܒܢ ܕܫܡܝܐ. ܐܢܐ ܟܠܗ ܕܘܙ ܝܢܐ. ܐܠܗܐ ܝܠܗ ܚܘܒܐ، ܐܠܗܐ ܝܠܗ ܦܚܠܢܐ، ܐܠܗܐ ܝܠܗ ܡܪܚܡܢܐ، ܐܠܗܐ بنعمة ܕܝܗ، ܒܛܝܒܘܬܐ ܕܝܗ ܝܠܗ. ܐܢܐ ܝܢܐ ܓܘ ܟܝܢܐ ܕܐܠܗܐ. ܐܢܐ ܐܝܬ ܠܗ ܐܠܗܐ، ܝܥܢܝ ܓܘ ܟܝܢܐ ܕܝܗ ܐܢܐ ܝܢܐ، ܩܕ ܝܠܗ ܒܒܐ ܡܪܚܡܢܐ ܦܠܚܐ ܡܢ ܓܒܝܠܬܐ ܕܝܗ، بنعمة ܕܝܗ، ܘܟܠ ܕܡܚܐ ܠܬܪܥܐ ܕܝܗ ܠܐ ܕܒܪ ܠܗ. ܐܝܢܐ يا رب، ܡܠܝܢܬܐ ܝܠܗ ܩܐ ܕܝܢ ܩܕ ܐܚܢܢ ܒܣ ܡܚܙܚ ܠܗ ܐܠܗܐ ܕܝܢ ܡܘܕܝ ܝܠܗ، ܝܠܗ ܐܠܗܐ ܕܚܘܒܐ ܘܫܠܡܐ ܘܒܣܝܡܐ ܘܩܒܠ ܩܐ ܟܠܢ ܡܪܝܚ. ܡܠܝܢܬܐ ܝܠܗ؟ ܠܐ. ܩܡܘ ܠܐ ܝܠܗ ܡܠܝܢܬܐ؟ ܡܢ ܣܒܒ ܟܠ ܚܕ ܡܢܕܝ ܕܐܠܗܐ ܕܝܠܗ ܡܢ ܕܝܠܝܬ̈ܐ ܕܝܗ، ܕܝܢܐ ܡܢ صفات ܕܝܗ، ܕܝܢܐ ܡܢ ܟܝܢܐ ܕܝܗ، ܒܪܩܘܒܠ ܕܝܗ ܝܠܗ ܝܗܒܐ ܩܐ ܕܝܢ ܚܕ ܡܢܕܝ ܩܕ واجب، ܘܠܝܬܐ ܐܠܢ ܥܒܕܚ ܠܗ. ܐܢ ܐܬܚ ܐܡܪܚ ܐܠܗܐ ܝܠܗ ܚܘܒܐ ܘܡܚܒܢܐ، ܡܓܕ ܫܪܝܪܬܐ ܝܠܗ ܐܝܐ ܗܡܙܡܢ. ܐܠܗܐ ܝܠܗ ܚܘܒܐ. ܐܝܢܐ ܐܠܗܐ ܡܘ ܐܡܝܪܗ ܩܐ ܕܝܝ ܩܕ ܡܛܢ ܠܕܗܘ ܚܘܒܐ؟ ܡܚܒ ܠܡܢܝ؟ ܠܐܚܘܢܘܟ ܒܚܙܝܐ ܝܘܬ ܠܗ. ܘܡܚܒ ܠܕܫܡܢܘܟ. ܝܥܢܝ ܩܕ ܐܢܐ ܡܛܢ ܠܕܗܘ ܐܠܗܐ ܕܝܠܗ ܚܘܒܐ، ܓܪܓ ܡܚܒܢ ܠܗ ܗܘ ܕܩܘܪܒܐ ܕܝܝ. ܒܐܡܪܐ ܕܐܟܝ ܒܐܡܪܐ ܝܘܬ ܡܚܒܢ ܠܗ ܐܠܗܐ، ܐܠܗܐ ܕܠܐ ܝܘܬ ܒܚܙܝܐ ܡܚܒܬ ܠܗ، ܐܝܢܐ ܐܚܘܢܘܟ ܕܒܚܙܝܐ ܝܘܬ ܠܗ ܠܐ ܝܘܬ ܡܚܘܒܐ؟ ܐܝܐ ܕܐ ܩܐ ܕܝܢ. ܐܢ ܐܡܪܚ ܐܠܗܐ ܝܠܗ ܚܘܒܐ، ܐܠܗܐ ܝܠܗ ܐܣܝܪܐ ܒܚܘܒܐ ܕܝܗ ܩܕ ܡܛܚ، ܝܠܗ ܐܣܝܪܐ ܒܡܚܒܬܐ ܕܐܚܘܢܐ ܕܒܚܙܝܐ ܝܘܚ ܠܗ، ܒܡܚܒܬܐ ܕܕܫܡܢ. ܝܥܢܝ ܐܚܘܢܘܟ ܘܕܫܡܢ، ܝܥܢܝ ܕܫܡܢ ܝܠܗ أقصى حد، ܝܠܗ ܒܘܫ ܗܘ ܕܣܢܝ ܠܗ ܐܢܫܐ ܝܠܗ ܕܫܡܢ ܕܝܗ. ܝܥܢܝ ܚܙܝ ܗܘ ܥܠܝܐ ܘܗܘ ܟܘܦܐ. ܐܚܘܢܘܟ ܕܝܠܗ ܩܘܪܒܘܟ، ܝܥܢܝ ܟܠ ܚܕ ܕܝܠܗ ܩܘܪܒܐ ܕܝܘܟ، ܥܕܢܐ ܕܐܡܪܚ ܩܪܝܒܐ ܡܥܢܝܐ ܟܠ ܕܝܠܗ ܒܐܘܪܚܘܟ. ܐܚܘܢܘܟ، ܚܬܘܟ، ܫܒܒܘܟ، ܟܠ ܕܝܠܗ ܐܢܫܐ ܕܒܚܙܝܐ ܝܘܬ ܠܗ ܩܡ ܥܝܢܘܟ ܒܕܗܝ ܕܘܟܬܐ ܕܝܘܬ ܐܢܬ. ܘܕܫܡܢ ܕܝܘܟ ܡܚܒܬ ܠܗ. ܡܚܒܬ ܠܗ ܠܐ ܝܠܗ ܡܥܢܝܐ ܩܕ ܐܢܐ ܐܙܠܢ ܣܓܕܢ ܐܠܗ. ܐܝܢܐ ܠܐ ܛܠܒܬ ܩܐ ܕܝܗ ܒܝܫܬܐ. ܒܪܟ ܠܕܐܢܝ ܕܠܝܛܝ ܠܘܟܘܢ، ܡܨܠܝܡܘܢ ܩܐ ܕܐܢܝ ܕܣܢܝ ܠܘܟܘܢ. ܐܢ ܝܕܥܚ ܠܗ ܒܥܝܚ ܡܛܚ ܠܚܘܒܐ ܕܐܠܗܐ. ܐܢ ܡܢܕܪܫ ܐܡܪܚ ܐܠܗܐ ܒܛܝܒܘܬܐ ܦܠܚܐ ܝܠܗ، بنعمة ܝܠܗ ܦܠܚܐ ܝܠܗ، ܩܬ ܚܕܟܡܐ ܕܝܢ ܒܐܡܪܝ ܦܪܩ ܠܗ، ܐܢܐ ܐܝܬ ܠܝ، ܐܠܗܐ ܝܠܗ ܡܚܒ ܝܠܗ، بنعمة ܕܝܗ ܦܠܚܐ، ܐܝܢܐ ܠܐ ܝܕܥܝ ܚܕ ܡܢܕܝ، ܗܘ ܕܗܕܟܐ ܬܚܡܘܢܐ ܝܠܗ. ܛܝܒܘܬܐ ܕܐܠܗܐ ܐܝܬ ܠܗ ܐܘܪܚܐ ܩܕ ܡܛܬ ܠܗ. ܗܝ ܐܘܪܚܐ ܝܠܗ ܗܘ ܡܢܕܝ ܩܕܡܝܐ ܕܗܡܢܬ ܒܒܪܘܢܗ ܝܚܝܕܝܐ ܝܫܘܥ ܡܫܝܚܐ. ܘܗܝܡܢܘܬܐ ܐܝܬ ܠܗ ܛܥܘܢܝܬ̈ܐ. ܠܐ ܗܘܝܐ ܐܡܪ ܐܢܐ ܝܘܢ ܡܗܘܡܢܐ ܘܠܝܬ ܠܝ ܛܥܘܢܬܐ. ܚܙܝܡܘܢ ܫܝܫܠܬܐ ܝܠܗ، ܚܣܪܬܐ ܝܠܗ ܒܗܝ ܐܚܪܬܐ. ܗܝܡܢܘܬܐ، ܛܥܘܢܬܐ ܕܗܝܡܢܘܬܐ ܝܠܗ ܦܘܠܚܢܐ ܕܒܪܢܫܐ، ܦܘܠܚܢܐ ܩܐ ܡܟܡܠܬܐ ܕܦܘܩܕܢܐ ܕܐܠܗܐ. ܩܐ ܗܕܟ ܐܢ ܐܢܐ ܒܥܝܢ ܡܛܢ ܠܛܝܒܘܬܐ ܕܐܠܗܐ، ܡܛܢ ܐܠܗ ܩܕ ܐܢܐ ܓܪܓ ܗܘܢ ܡܗܘܡܢܐ ܘܒܙܐ ܝܗܒܐ ܛܥܘܢܝܬ̈ܐ ܐܝܟ ܕܡܪܢ ܒܐܡܪܐ ܝܠܗ، ܣܒܒ ܒܐܡܪܐ ܝܠܗ ܠܐ ܟܠ ܕܐܡܪ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܝܥܢܝ ܐܚܟܝ ܗܡܙܡܢ ܡܪܝ ܡܪܝ ܒܬ ܥܒܪ، ܐܠܐ ܡܢܝ ܕܥܒܕ ܒܨܒܝܢܐ ܕܒܒܝ. ܥܒܕ ܝܥܢܝ ܡܘܕܝ؟ ܝܥܢܝ ܥܒܕ، ܦܠܚ ܒܨܒܝܢܐ ܕܒܒܝ. ܝܥܢܝ ܐܚܢܢ ܐܡܪܚ بنعمة ܝܠܗ ܐܠܗܐ ܡܢܢ، ܓܪܓ ܦܠܚܚ ܨܒܝܢܗ. ܡܕܟܘܪܐ ܝܠܗ ܩܐ ܕܝܢ ܓܘ ܐܓܪܬܐ ܕܝܥܩܘܒ، ܩܦܠܐܘܢ ܕ2، ܒܐܡܪܐ ܝܠܗ ܩܐ ܕܝܢ: ܗܝܡܢܘܬܐ ܕܠܐ ܦܘܠܚܢܐ ܒܛܝܠܬܐ ܝܠܗ. ܝܥܢܝ ܐܣܝܪܬܐ ܝܠܗ ܗܝܡܢܘܬܐ ܒܦܘܠܚܢܐ، ܩܕ ܡܛܢ ܠنعمة، ܠܛܝܒܘܬܐ ܕܐܠܗܐ. ܐܘܦ ܙܐ ܟܐ ܐܡܪܚ ܐܠܗܐ ܝܠܗ ܡܪܚܡܢܐ. ܡܓܕ ܐܠܗܐ ܝܠܗ ܡܪܚܡܢܐ. ܐܝܢܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ: ܥܒܘܕܘܢ ܪ̈ܚܡܐ ܩܕ ܥܠܘܟܘܢ ܗܘܝ ܪ̈ܚܡܐ. ܠܐ ܝܠܗ ܡܠܝܢܬܐ ܕܐܡܪܢ ܐܠܗܐ ܝܠܗ ܪܚܡܢܐ. ܐܢ ܐܢܐ ܐܕܝܘܡ ܠܐ ܝܘܢ ܡܪܚܡܢܐ، ܗܝ ܡܪܚܡܢܘܬܐ ܕܐܠܗܐ ܠܐ ܝܠܗ ܩܐ ܕܝܝ. ܣܒܒ ܝܠܗ ܐܣܝܪܬܐ. ܐܠܗܐ ܡܪܚܡ ܠܘܟ، ܡܪܚܡܬ ܠܕܗܘ ܕܒܚܙܝܐ ܝܘܬ ܠܗ ܐܕܝܘܡ ܝܘܡܐ. ܠܐ ܝܠܗ ܗܣܢܝ. ܐܠܗܐ ܝܠܗ ܦܚܠܢܐ ܟܐ ܐܡܪܚ، ܠܐ ܝܠܗ؟ ܕܘܙ، ܐܠܗܐ ܝܠܗ ܦܚܠܢܐ. ܐܝܢܐ ܝܕܥܝܬܘܢ، ܩܕ ܡܛܚ ܠܕܗܝ ܦܚܠܬܐ ܕܐܠܗܐ ܕܦܚܠ ܠܢ، ܐܝܬ ܐܠܢ ܕܥܒܪܚ ܓܘ ܓܚܠܐ. ܐܕܝܘܡ ܝܠܗ ܥܕܢܐ ܕܝܗ ܕܝܘܚ ܓܘ ܨܘܡܐ. ܐܝܢܝ ܕܝܠܗ ܩܕ ܥܒܕܚ توبة. توبة ܡܥܢܝܘܗ ܕܥܪܢ ܡܢ ܕܗܘ ܐܘܪܚܐ ܕܐܝܬ ܠܝ، ܐܘܦ ܙܐ ܡܦܚܠܢ ܐܚܪ̈ܢܐ. ܦܚܠܝܬܘܢ ܩܕ ܦܝܫܝܬܘܢ ܡܦܘܚܠܐ. ܘܐܠܗܐ ܝܠܗ ܪܒܐ، ܟܠ ܥܕܢܐ ܕܡܨܠܚ ܩܐ ܡܪܝܐ ܐܠܗܐ ܟܐ ܦܚܠ ܠܢ. ܐܝܢܐ ܐܢ ܠܐ ܥܒܕܚ توبة، ܐܢ ܠܐ ܕܥܪܚ ܠܟܣܠܗ، ܬܝܒܘܬܐ، ܗܪ ܬܝܒܚ ܓܘ ܚܛܝܬܐ. ܝܕܥܝܬܘܢ ܕܐܟܝ؟ ܒܝܗܒܢܘܟܘܢ ܚܕ ܡܬܠܐ ܩܕ ܦܐܫ ܓܘ ܚܝܠܐ ܕܟܠܢ ܡܘܕܝ ܝܠܗ توبة. توبة ܝܠܗ، ܐܝܬܠܢ ܚܕ ܝܠܐ ܙܥܘܪܐ ܡܚܒ ܡܛܘܠ ܓܘ ܛܝܢܐ. ܝܠܗ ܝܬܝܒܐ ܓܘ ܛܝܢܐ ܡܛܘܘܠܐ. ܐܝܢܐ ܒܒܗ ܘܝܡܗ ܝܢܐ ܟܠܝܐ ܠܚܕ ܓܒܐ. ܡܛܘܘܠܐ ܝܠܗ ܓܘ ܛܝܢܐ، ܟܠ ܥܕܢܐ ܥܒܝܪܗ ܛܝܢܐ ܓܘ ܥܝܢ̈ܐ ܕܝܗ، ܩܪܐ ܠܗ ܒܒܗ ܘܝܡܗ، ܒܒܐ ܘܝܡܐ ܐܬܐ ܠܗܘܢ ܡܬܡܘܙܐ ܥܝܢ̈ܐ ܕܝܗ، ܩܕ ܡܘ؟ ܩܕ ܚܙܐ. ܒܪܘܢܝ، ܦܠܘܛ ܡܢ ܬܡܐ، ܦܠܘܛ ܡܢ ܕܗܘ ܛܝܢܐ. ܠܐ، ܕܒܝܩܐ ܝܠܗ ܚܠܩܗ ܐܠܐ ܡܛܘܠ ܓܘ ܛܝܢܐ. ܘܚܕܟܐ ܐܚܪܬܐ ܐܬܝܐ ܝܠܗ، ܥܒܝܪܐ ܝܢܐ ܛܝܢܐ ܓܘ ܢܬܝܬ̈ܗ. ܚܕܐ ܓܗܐ ܐܚܪܬܐ ܩܪܝܐ ܝܠܗ ܒܒܗ ܘܝܡܗ: ܬܐ ܗܝܪܝ. ܐܬܝܐ ܝܠܗ: ܒܪܘܢܝ، ܦܠܘܛ ܡܢ ܕܗܘ ܛܝܢܐ ܩܕ ܠܐ ܗܕܟܐ. ܘܗܕܟ ܓܘ ܦܘܡܗ ܘܗܪ ܗܕܟ. ܚܙܝܡܘܢ، ܒܒܐ ܘܝܡܐ ܟܡܐ ܕܚܙܐ ܠܗ ܒܪܘܢܐ ܡܛܘܘܠܐ ܬܡܐ، ܩܪܐ ܒܝܗܝ ܐܬܐ ܬܡܙ ܠܗܘܢ. ܐܝܢܐ ܟܡܐ ܕܝܠܗ ܗܘ ܒܪܘܢܐ ܓܘ ܕܗܘ ܛܝܢܐ، ܣܢܝܩܐ ܝܠܗ ܟܠ ܥܕܢܐ ܒܩܪܐ ܠܒܒܗ ܘܝܡܗ، ܒܩܪܐ ܒܗ ܩܕ ܬܡܙ. ܐܘܦ ܐܚܢܢ ܗܕܟܐ ܝܘܚ، ܟܡܐ ܕܝܘܚ ܓܘ ܕܗܝ ܚܛܝܬܐ ܒܚܝܐ. ܐܕܝܘܡ ܛܠܒܚ ܡܢ ܐܠܗܐ: ܝܐ ܡܪܝܐ ܐܠܗܐ، ܦܬܘܚ ܠܗ ܥܝܢܝ، ܣܡܝܐ ܝܘܢ. ܐܠܗܐ ܦܬܚ ܠܗ. ܐܝܢܐ ܟܡܐ ܕܝܘܢ ܐܢܐ ܓܘ ܕܗܝ ܒܝܫܬܐ ܒܚܝܐ، ܓܘ ܕܗܝ ܚܛܝܬܐ ܒܚܝܐ ܝܘܢ، ܗܠܐ ܡܚܙܕܘܓܢ ܓܢܝ ܒܚܛܝܬܐ. ܟܡܐ ܕܐܡܪܢ ܝܐ ܡܪܝܐ ܐܠܗܐ ܡܬܡܙ ܠܗܘܢ ܢܬܝܬ̈ܝ، ܐܝܢܐ ܗܠܐ ܐܢܐ ܡܘܕܝ؟ ܣܒܒ ܡܘ؟ ܣܒܒ ܠܐ ܝܘܢ ܫܩܠܐ ܓܢܝ ܡܢ ܕܗܘ ܛܝܢܐ ܕܚܛܝܬܐ، ܘܐܙܠܐ ܟܣ ܒܒܝ ܘܝܡܝ ܩܕ ܚܝܦܝ ܠܝ ܘܡܬܡܙܝ ܠܝ، ܡܠܒܫܝ ܠܝ ܓܘܠ̈ܐ ܚܘܪ̈ܐ، ܩܕ ܐܢܐ ܡܘ؟ ܬܡܙ. ܐܝܐ ܝܠܗ ܬܝܒܘܬܐ. ܬܝܒܘܬܐ ܝܠܗ ܩܕ ܐܢܐ ܫܩܠܢ ܓܢܝ ܡܢ ܓܘ ܕܗܝ ܛܝܢܐ ܕܚܛܝܬܐ، ܚܛܝܬܐ ܕܝܘܢ، ܐܙܠܢ ܠܒܒܐ ܕܫܡܝܐ ܘܦܪܩ ܠܝ ܕܗܘܢ ܬܡܝܙ. ܐܝܢܐ ܟܡܐ ܕܗܘܢ ܓܘ ܕܗܝ ܚܛܝܬܐ، ܐܠܗܐ ܗܪ ܟܐ ܦܚܠ. ܒܣ ܟܡܐ ܓܗ̈ܐ ܦܚܠ ܠܝ؟ ܗܡ ܒܒܝ ܝܡܝ ܥܝܢܝ ܬܘܡܙ ܠܗܘܢ، ܓܘܠܝ ܟܠܗ ܫܘܚܛܢܝ. ܟܠܝ ܝܘܢ ܚܛܝܬܐ. ܒܥܝܐ ܠܢ ܚܝܚ، ܫܩܠܚ ܓܢܢ ܐܙܠܚ ܠܟܣ ܡܪܢ ܝܫܘܥ ܡܫܝܚܐ. ܐܡܪܚ ܐܠܗܐ ܝܠܗ ܒܝܢܐ ܝܪܝܟܬܐ. ܗܕܟ ܝܠܗ ܒܝܢܐ ܕܡܪܝܐ ܐܠܗܐ، ܝܠܗ ܝܪܝܟܬܐ. ܩܐ ܗܕܟ ܚܕܟܡܐ ܥܕܢܬ̈ܐ ܒܐܡܪܚ ܠܐ ܐܕܝܘܡ، ܩܘܕܡܐ، ܩܘܕܡܐ ܘܝܘܡܐ ܐܚܪܢܐ. ܐܢܐ ܬܚܪܢ ܥܕܢܐ ܕܝܘܚ ܗܘܐ ܙܥܘܪ̈ܐ، ܐܒܗ̈ܬܐ ܕܝܢ ܐܡܪܝ ܗܘܘ ܫܢܬܐ 2000 ܦܪܩ ܥܠܡܐ. ܢܘܚܡܐ ܒܬ ܗܘܐ. ܡܪܢ ܝܫܘܥ ܡܫܝܚܐ ܒܬ ܐܬܐ ܫܢܬܐ 2000. ܐܚܢܢ ܙܥܘܪ̈ܐ ܬܚܡܢܚ ܗܘܐ، ܐܡܪܚ ܗܘܐ، ܦܝܫܐ ܚܕ 15، ܒܙܘܕܐ ܡܢ 15 ܫܢ̈ܐ ܠܓܕ ܐܬܐ ܡܪܢ. ܚܫܒܚ ܗܘܐ ܒܒܢ ܝܡܢ، ܝܢ ܐܢܫ̈ܐ ܕܐܡܪܝ ܗܘܘ ܝܕܥܝ ܗܘܘ exact ܐܝܡܢ ܝܠܗ ܢܘܚܡܐ. ܐܝܢܐ ܥܕܢܐ ܕܦܝܫ ܠܢ ܓܘܪ̈ܐ ܦܘܪܡܝ ܠܢ ܩܕ ܗܝܟ ܚܕ ܠܐ ܝܕܥ ܐܝܡܢ ܝܠܗ ܢܘܚܡܐ. ܣܒܒ ܒܝܢܐ ܕܐܠܗܐ ܝܠܗ ܝܪܝܟܬܐ. ܐܝܢܐ ܝܕܥܝܬܘܢ ܚܕ ܡܢܕܝ، ܐܒܗ̈ܬܐ ܕܝܢܐ ܐܡܝܪܐ ܩܐ ܕܝܢ ܫܢܬܐ 2000 ܒܬ ܗܘܐ ܢܘܚܡܐ، ܩܕܡ 2000 ܝܢܐ ܡܘܢܝܚܐ. ܐܢܐ ܚܕ ܡܢܝܗܝ ܒܒܝ. ܟܐ ܐܡܪ ܗܘܐ ܐܢܫ̈ܐ ܒܐܡܪܐ ܝܢܐ ܫܢܬܐ 2000 ܒܬ ܗܘܐ ܢܘܚܡܐ. ܐܝܢܐ ܒܒܝ ܫܢܬܐ 94 ܡܘܢܝܚܐ ܝܠܗ. ܡܢ ܩܕܡ ܡܛܐ ܠ2000. ܐܝܢܐ ܝܐ ܪܒ، ܒܒܝ ܣܢܝܩܐ ܝܠܗ ܩܕ ܕܘܢܝܐ ܦܪܩܐ، ܝܢ ܦܪܩ ܠܗ ܕܝܗ؟ ܡܪܝܟܬܐ ܕܒܝܢܐ ܕܐܠܗܐ ܦܪܩ ܠܗ. ܡܪܝܟܬܐ ܕܒܝܢܐ ܕܐܠܗܐ ܝܠܗ ܚܝܘܬܘܟ. ܚܝܘܬܘܟ ܟܡܐ ܝܠܗ؟ ܚܕܐ ܫܢܬܐ، ܬܪܝ ܫܢ̈ܐ، 100 ܫܢ̈ܐ، 50 ܫܢ̈ܐ. ܐܠܗܐ ܡܪܝܟ ܒܝܢܗ ܠܕܗܝ ܥܕܢܐ ܕܝܠܗ ܝܗܒܐ ܩܐ ܕܝܢ. ܗܘ ܡܢܢ ܕܝܕܥ exactly ܟܡܐ ܫܢ̈ܐ ܐܝܬ ܠܗ، 10 ܫܢ̈ܐ، 15 ܫܢ̈ܐ، ܫܒܩ ܠܗ ܗܘ ܝܪܚܐ ܐܚܪܝܐ ܡܢ ܚܝܘܬܐ ܕܝܗ، ܬܐܒ ܘܕܥܪ ܠܐܠܗܐ. ܗܘ ܡܢܢ ܕܝܕܥ ܕܝܠܗ ܡܘܬܒܐ ܩܡ ܒܠܗ ܒܝܢܐ ܕܐܠܗܐ ܝܪܝܟܬܐ ܝܠܗ ܐܠܢ، ܘܝܕܥ ܩܕ ܗܘ ܦܝܫܐ ܠܗ 10 ܫܢ̈ܐ، ܝܪܚܐ ܐܚܪܝܐ ܡܢ ܫܢ̈ܐ ܕܝܗ ܫܒܩ ܠܗ ܩܕ ܬܐܒ ܘܕܥܪ ܘܡܨܠܐ ܘܕܥܪ ܠܟܣ ܐܠܗܐ ܩܕ ܐܠܗܐ ܦܚܠ، ܣܒܒ ܐܠܗܐ ܝܢ ܦܚܠ ܟܠ ܥܕܢܐ. ܐܝܢܐ ܐܢ ܠܐ ܝܕܥܚ ܐܝܡܢ ܡܝܬܚ، ܒܠܟܐ ܕܐܗܐ ܗܘܝܐ، ܒܠܟܐ ܩܘܕܡܐ ܗܘܝܐ، ܓܪܓ ܗܘܚ ܚܐܨܪ. ܠܐ ܝܠܗ ܐܠܐ ܩܕ ܐܬܝܐ ܩܝܡܬܐ. ܝܘܚܢܢ ܡܥܡܕܢܐ ܒܐܡܪܐ ܝܠܗ، ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܠܐ ܝܠܗ ܡܥܢܝܘܗ ܐܢ 2000 ܫܢ̈ܐ، ܠܐ ܝܠܗ ܡܥܢܝܘܗ ܐܝܐ. ܡܥܢܝܘܗ ܐܢܐ ܘܐܢܬ ܟܐ ܡܝܬ ܠܢ ܦܘܪܣܬ ܓܘ ܕܗܘ ܥܠܡܐ. ܒܝܢܬ ܐܠܗܐ ܝܪܝܟܬܐ ܝܠܗ. ܐܝܢܐ ܐܚܢܢ ܝܘܚ ܬܝܒ̈ܐ ܘܕܥܪܐ ܠܟܣ ܒܒܢ ܕܫܡܝܐ ܩܕ ܚܨܠܚ ܠܗ. ܒܒܐ ܡܪܝܐ ܚܕܝܐ ܘܩܘܕܡܐ ܡܚܝܐ ܒܬܪ ܕܗܝܓܗ. ܘܐܢ ܠܐ ܗܘܐ ܠܝ ܦܘܪܣܬ ܡܘ ܒܬ ܥܒܕܢ. ܓܪܓ ܬܚܡܢܚ ܒܝܗ. ܒܐܡܪܚ ܪܒܐ ܣܢܝ ܝܠܗ ܩܕ ܡܛܚ ܠܡܪܝܐ ܐܠܗܐ. ܒܝܕ ܨܠܘܬܐ ܝܠܗ. ܟܣ ܐܢܫ̈ܐ ܕܝܢ ܟܠܗ ܝܠܗ ܣܢܝ. ܐܠܗܐ ܗܕܟ ܕܝܢ ܒܐܡܪܐ ܩܐ ܕܝܘܟ ܫܘܪܝܐ، ܚܫܝܒܐ ܝܠܗ ܡܠܟܘܬܐ ܝܠܗ ܓܘ ܓܝܒܝ. ܦܪܩܬܐ ܝܠܗ. ܣܢܝ ܝܠܗ، ܐܢܐ ܟܠ ܥܕܢܐ ܒܥܝܢ. ܗܐ، ܡܘܕ ܨܠܘܬܐ؟ ܟܠ ܥܕܢܐ ܡܪܡܚ ܠܗ ܐܝܕܢ ܠܫܡܝܐ، ܒܒܢ ܫܡܥ ܠܢ، ܗܐ، ܝܠܗ ܦܬܝܚܐ ܝܠܗ ܓܢܝ. ܐܝܢܐ ܡܘܕ ܨܠܘܬܐ ܨܠܚ؟ ܨܠܘܬܐ 2 دقيقة. ܨܠܘܬܐ ܕܐܚܢܢ ܛܠܝ̈ܐ. ܨܠܘܬܐ ܕܐܚܢܢ ܝܘܚ ܟܠܝ̈ܐ ܓܘ ܨܠܘܬܐ ܐܝܢܐ ܗܘܫܢ ܝܠܗ ܒܚܕ ܕܘܟܐ ܐܚܪܬܐ. ܐܢܐ ܬܚܪܢ ܗܘܐ ܠܗ ܐܢܝ ܐܒܗ̈ܬܐ ܕܝܢ، ܐܢܝ ܓܘܪ̈ܐ ܒܟܬܬ̈ܐ، ܦܫܝܛܘܬܐ ܘܐܝܢܐ ܡܪ̈ܐ ܗܝܡܢܘܬܐ، ܡܨܠܝ ܗܘܘ ܗܝ ܡܬܐ ܩܨܪܬܐ ܝܢ ܡܢܕܪܫ ܪܫ ܒܘܫܠܐ، ܗܝ ܗܘܘ ܡܨܠܘܝܐ، ܐܝܢܐ ܐܠܐ ܩܕ ܠܐ ܝܩܕܐ، ܐܚܢܢ ܐܝܬܠܢ ܨܠܘܬܐ دقيقة ܘ2 دقيقة. ܝܢ ܨܠܘܬܐ ܕܐܚܢܢ ܛܠܝ̈ܐ ܡܢ ܫܢܬܐ ܡܘܢܐ ܩܕ ܕܐ ܒܣ ܐܚܟܝ ܩܕ ܨܠܢ. ܐܝ ܠܐ ܝܠܗ ܨܠܘܬܐ، ܡܪܢ ܒܐܡܪܐ ܝܠܗ ܡܨܠܝܡܘܢ ܩܕ ܠܐ ܥܒܪܝܬܘܢ ܓܘ ܓܘܪܒܐ. ܗܐ، ܡܨܚ ܡܛܚ ܠܐܠܗܐ. ܐܝܢܐ ܟܡܐ ܐܚܢܢ ܡܨܠܘܝܐ ܝܘܚ ܩܐ ܐܠܗܐ؟ ܡܘܕ ܨܠܘܬܐ ܡܣܘܩܐ ܝܘܚ؟ ܨܠܘܬܐ ܕ1 دقيقة 2، ܡܪܢ ܒܐܡܪܐ ܝܠܗ ܡܚܒܬ ܠܗ ܐܠܗܘܟ ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܪܦܦܐ ܕܐܝܬܢ ܓܘ ܚܝܘܬܘܟ ܡܚܒܬ ܠܗ. ܝܥܢܝ ܟܠ ܥܕܢܐ ܐܠܗܐ ܝܘܟ ܚܡ، ܟܠ ܥܕܢܐ ܡܨܠܬ ܡܢܗ، ܐܝܟܐ ܕܗܘܝܬ. ܓܘ ܨܠܘܬܐ ܓܪܓ ܡܠܦܚ ܠܗ ܓܢܢ ܡܘܚܒ̈ܝ ܩܕ ܐܠܗܐ ܗܘܐ ܗܡܫܐ ܠܐܟܐ ܒܨܠܘܬܐ. ܠܐ ܐܚܟܝ ܗܝ دقيقة ܕܩܝܡܢ ܐܢܐ ܫܢܬܢܐ ܡܠܝܘܙܐ ܩܕ ܐܙܠܢ ܫܘܠܐ ܝܢ ܦܘܠܚܢܐ ܝܢ ܐܢܐ ܕܡܝܟܐ ܪܫ ܩܢܦܐ ܒܥܝܢ ܕܥܒܪܢ ܚܕܐ ܨܠܘܬܐ. ܠܐ ܝܠܗ ܨܠܘܬܐ. ܡܪܢ ܒܐܡܪܐ ܝܠܗ ܗܘܝܡܘܢ ܪ̈ܝܫܐ ܒܨܠܘܬܐ ܣܒܒ ܠܐ ܝܕܥܝܬܘܢ ܡܘܕ ܥܕܢܐ ܒܬ ܥܒܪܝܬܘܢ ܓܘ ܓܘܪܒܐ. ܐܚܢܢ ܟܠ ܝܘܡ ܝܘܚ ܓܘ ܓܘܪܒܐ ܐܚܘܢܘ̈ܬܝ. ܡܢܕܪܫ ܒܬ ܐܡܪܚ ܐܚܢܢ ܝܘܚ ܥܡܝܕ̈ܐ. ܗܐ، ܐܚܢܢ ܝܘܚ ܥܡܝܕ̈ܐ. ܐܝܢܐ ܡܥܡܘܕܝܬܐ ܠܐ ܝܠܗ ܐܝܢ ܐܚܟܝ، ܝܠܗ ܦܣܘܥܬܐ ܩܕܡܝܬܐ ܩܕ ܫܩܠܬ ܫܡܐ ܕܡܫܝܚܐ، ܗܘܬ ܡܫܝܚܝܐ، ܢܥܡܐ. ܐܝܢܐ ܠܐ ܝܠܗ ܐܝܢ ܩܕ ܝܗܒܐ ܠܘܟ guarantee ܩܕ ܡܛܬ ܠܡܠܟܘܬܐ ܕܫܡܝܐ. ܐܝܬܠܘܟ ܚܕ مشوار ܝܪܝܟܐ ܓܘܓܬ ܒܝܗ. ܡܥܡܘܕܝܬܐ ܐܝܟ ܡܕܡܢܗ ܩܐ ܕܝܘܟܘܢ ܝܠܗ passport. ܝܠܗ ܚܕ جواز ܕܐܙܠܬ ܠܡܠܟܘܬܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܢܐ، ܠܐ ܝܠܗ ܡܠܝܢܬܐ ܩܕ ܐܝܬܠܝ ܚܕ جواز ܕܪܝܐ ܓܘ ܒܝܬܐ ܘܠܐ ܥܒܕܢ ܟܘ ܡܢܕܝ، ܒܥܝܢ ܐܙܠܢ ܐܢܐ ܠܐܡܪܝܟܐ. ܩܕ ܐܢܐ ܐܙܠܢ ܐܡܪܝܟܐ ܘܐܝܬܠܝ جواز سويدي، ܓܪܓ ܡܘܕܝ ܥܒܕܢ؟ ܡܢܕܝ ܩܕܡܝܐ ܓܪܓ ܥܒܕܢ planera، ܡܚܛܛܢ ܩܐ ܓܢܝ. ܗܘ ܕܬܪܝ ܓܪܓ ܡܟܦܫܢ ܙܘܙ̈ܐ ܕܒܛܩܐ، بطاقات. ܗܘ ܕܬܠܬܐ ܓܪܓ ܟܠܫܢ ܘܐܙܠܢ ܘܟܫܚܢ ܘܒܬܪ ܕܗܝ ܐܙܠܢ المطار ܘܩܕ ܡܚܙܢ ܠܗ passport ܕܝ ܩܐ ܕܝܗ ܘܥܒܪܢ، ܐܡܪܝ ܛܠܝ ܣܘܩ ܘܐܙܠܢ ܕܗܘ ܐܬܪܐ ܕܨܠܢ، ܚܙܝ ܠܗ passport ܕܝܝ ܐܡܪܝ ܐܢܬ ܝܘܬ ܡܢ ܕܐܢ ܐܬܪ̈ܘܬܐ ܕܩܒܠܚ ܠܘܟ ܥܒܘܪ. ܐܝܢܐ ܡܠܝܢܬܐ ܝܠܗ ܐܢܐ ܡܕܡܟܢ ܠܗ passport ܓܘ ܒܝܬܐ، ܡܠܝܢܬܐ ܝܠܗ ܩܕ ܐܢܐ ܡܢ ܝܘܢ ܡܘܥܡܕܐ؟ ܠܐ. ܡܥܡܘܕܝܬܐ ܝܠܗ ܕܫܩܠܚ ܛܝܒܘܬܐ، ܐܝܢܐ مشوار ܕܚܝܘܬܢ ܟܠܗ ܓܪܓ ܦܠܚܚ ܒܝܗ ܩܕ ܡܨܚ ܥܒܪܚ ܡܠܟܘܬܐ ܕܫܡܝܐ. ܒܐܡܪܝ ܩܐ ܕܝܢ ܝܘܚ ܒܢܘܢ̈ܐ ܕܐܠܗܐ، ܗܐ ܒܢܘܢ̈ܐ ܕܐܠܗܐ ܝܘܚ. ܐܝܢܐ ܒܢܘܢ̈ܐ، ܐܝܬ ܒܢܘܢ̈ܐ ܡܨܝܬܝ، ܐܝܬ ܒܢܘܢ̈ܐ ܠܐ ܡܨܝܬܝ. ܬܚܪܝܬܘܢ ܠܗ ܩܨܬ ܕܐܡܝܪܗ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܡܝܪܗ ܩܐ ܕܗܘ ܩܕܡܝܐ ܣܝܡܘܢ ܣܝ ܠܟܪܡܐ ܦܠܘܚ، ܐܡܝܪܗ ܠܐ ܡܚܒܢ، ܐܝܢܐ ܒܬܪ ܗܝܓܗ ܦܫܡ ܠܗ ܕܥܪܗ ܦܠܚ ܠܗ. ܗܘ ܐܚܪܢܐ ܐܡܝܪܗ ܗܐ، ܡܚܙܘܝܐ ܝܠܗ ܗܐ، ܐܝܬܢ، ܐܝܬ ܠܗ ܒܒܐ، ܝܘܚ ܒܢܘܢ̈ܐ ܘܒܢܬ̈ܐ ܩܐ ܒܒܢ ܕܫܡܝܐ. ܐܝܢܐ ܟܡܐ ܡܨܝܘܬܐ ܝܘܚ ܠܒܒܢ؟ ܠܐ ܝܠܗ ܡܠܝܢܬܐ ܩܕ ܐܡܪܢ ܐܢܐ ܝܘܢ ܒܪܘܢܐ ܕܐܠܗܐ. ܐܝܢܐ ܥܕܢܐ ܕܒܒܢ ܒܛܠܒܐ ܝܠܗ ܚܕ ܡܢܕܝ ܡܢܢ ܣܝ ܦܠܘܚܘܢ، ܦܠܚܐ ܝܘܚ؟ ܝܥܢܝ ܗܕܟܐ ܗܣܢܝ ܝܠܗ؟ ܡܪܢ ܒܐܡܪܐ ܝܠܗ ܩܐ ܕܝܢ ܟܠܫܘܢ ܩܕ ܥܒܪܝܬܘܢ ܒܕܗܘ ܬܪܥܐ ܥܝܩܐ. ܝܥܢܝ ܚܙܝܐ ܝܬܘܢ ܟܡܐ ܝܠܗ ܥܝܩܐ، ܠܐ ܝܠܗ ܗܣܢܝ. ܒܐܡܪܐ ܬܪܥܐ ܕܢܒܠ ܠܬܠܩܬܐ ܝܠܗ ܪܒܐ ܦܬܝܐ ܣܒܒ ܪܒܐ ܐܢܫ̈ܐ ܒܐܙܠܝ. ܐܝܢܐ ܬܪܥܐ ܕܢܒܠܝ ܠܚܝ̈ܐ ܕܠܥܠܡ ܠܡܠܟܘܬܐ ܝܠܗ ܪܒܐ ܥܝܩܐ. ܐܕܝܘܡ ܓܪܓ ܟܠܫܚ. ܐܡܪܚ ܩܐ ܓܢܢ، ܐܠܗܐ ܝܕܥ ܠܝ ܟܡܐ ܝܘܢ ܙܒܘܢ. ܐܠܗܐ ܝܕܥ ܠܝ ܟܡܐ ܝܘܢ ܙܒܘܢ. دقيقة ܐܚܪܝܐ ܡܢ ܚܝܘܬܝ ܡܦܚܠ ܠܝ. ܘܪܒܐ ܓܗ̈ܐ ܝܗܒܚ ܚܕ مثل ܩܐ ܕܝܢ ܘܡܠܦܚ ܠܗ ܚܕܟܡܐ ܥܕܢܐ ܣܒܒ ܝܠܗ ܟܬܒܐ ܩܕܝܫܐ. ܐܡܪܚ ܗܘ ܓܝܣܐ، ܗܘ ܓܢܒܐ ܕܝܗܘܐ ܡܢ ܝܡܝܢܐ ܕܡܪܢ، ܐܡܝܪܗ ܐܕܝܘܡ ܡܢܝ ܒܬ ܗܘܬ ܓܘ ܦܪܕܝܣܐ، ܐܡܪܚ ܟܠ ܥܕܢܐ ܐܘܐ ܝܗܘܐ ܓܘ ܩܛܠܐ، ܝܗܘܐ ܓܘ ܩܛܘܠܐ، ܘܓܘ ܓܢܒܐ، ܘܓܘ ܣܠܒܐ، ܘܓܘ ܟܠ ܚܕ ܡܢܕܝ، ܐܡܝܪܗ ܐܕܝܘܡ ܥܡܝ ܒܬ ܗܘܬ ܓܘ ܦܪܕܝܣܐ. ܘܪܒܐ ܫܩܠܚ ܠܒܐ ܒܕܐܘܐ، ܘܗܕܟ ܝܠܗ ܐܠܗܢ. ܐܝܢܐ ܚܕ ܡܢܕܝ ܠܐ ܡܢܫܚ. ܐܚܢܢ ܘܗܘ ܓܝܣܐ ܐܝܬ ܪܒܐ ܫܘܚܠܦܐ ܒܝܠܢ ܘܒܝܠܗ. ܠܐ ܗܘܚ ܪܒܐ ܬܢܝ̈ܐ. ܗܘ ܓܝܣܐ ܟܠܗ ܫܢ̈ܐ ܕܚܝ̈ܐ ܕܝܗ ܠܐ ܝܗܘܐ ܬܦܝܩܐ ܒܡܪܢ ܝܫܘܥ ܡܫܝܚܐ. ܝܥܢܝ ܗܘ ܓܢܒܐ ܠܐ ܝܗܘܐ ܬܦܝܩܐ ܒܡܪܢ ܝܫܘܥ ܡܫܝܚܐ. ܗܘ ܓܢܒܐ ܟܠܗ ܫܢ̈ܐ ܕܚܝ̈ܐ ܕܝܗ ܚܕܪ ܗܘܐ ܡܢ ܐܢܫ̈ܐ ܓܢܒ̈ܐ ܘܐܢܫ̈ܐ ܥܠܕܝܢ̈ܐ ܘܐܢܫ̈ܐ ܕܠܐ ܝܕܥܝ ܠܗ ܐܘܪܚܐ ܕܐܠܗܐ. ܐܝܢܐ ܗܝ ܥܕܢܐ ܐܚܪܝܬܐ ܕܬܦܩ ܠܗ ܒܡܪܢ ܝܫܘܥ ܡܫܝܚܐ ܗܘܡܢ ܠܗ ܒܝܗ، ܐܡܝܪܗ ܡܪܝ ܕܟܘܪܝ ܓܘ ܡܠܟܘܬܘܟ. ܐܡܝܪܗ ܐܕܝܘܡ ܡܢܝ ܒܬ ܝܬܒܬ ܓܘ ܦܪܕܝܣܐ. ܫܩܠܚ ܠܒܐ ܡܢ ܕܐܘܐ، ܐܝܢܐ ܐܚܢܢ ܠܐ ܝܘܚ ܕܐܘܐ. ܐܚܢܢ ܗܠܐ ܓܘ ܟܪܣܐ ܕܝܡܢ ܫܡܥܚ ܠܗ ܩܠܐ ܕܐܘܢܓܠܝܘܢ ܘܨܠܘ̈ܬܐ. ܐܚܢܢ ܥܕܢܐ ܕܝܘܚ ܗܘܝܐ ܦܝܫܐ ܝܘܚ ܥܡܝܕܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܐܕܝܘܡ ܝܘܡܐ ܠܐ ܡܨܢ ܠܐ ܐܢܐ ܘܠܐ ܐܚܬܘܢ ܐܡܪܝܬܘܢ ܠܐ ܝܕܥܚ ܠܗ ܡܫܝܚܐ. ܗܘ ܓܝܣܐ ܠܐ ܝܕܥ ܗܘܐ ܠܗ ܩܐ ܡܫܝܚܐ. ܐܝܢܐ ܥܕܢܐ ܕܬܦܩ ܠܗ ܒܝܗ ܫܘܚܠܦ ܠܗ. ܐܝܢܐ ܐܢܐ ܘܐܢܬ ܝܘܚ ܐܚܘܬܐ؟ ܠܐ. ܟܡܐ ܓܗ̈ܐ ܝܘܚ ܡܨܠܘܝܐ ܩܐ ܡܪܢ ܝܫܘܥ ܡܫܝܚܐ؟ ܟܡܐ ܓܗ̈ܐ ܐܡܝܪܐ ܝܘܚ ܩܐ ܕܝܗ ܝܐ ܡܪܢ ܡܪܚܡ ܥܠܢ، ܗܘܝ ܡܢܢ؟ ܪܒܐ ܓܗ̈ܐ ܠܐ ܝܘܚ ܕܐܘܐ. ܒܥܝܐ ܠܢ ܕܗܘܚ ܚܐܨܪ، ܗܫܝܪ ܗܘܚ. ܚܕܟܡܐ ܥܕܢܬ̈ܐ ܐܚܢܢ ܡܘܚܒ̈ܝ ܚܙܚ ܚܕ ܡܫܠܡܢܐ ܗܘܐ ܠܗ ܡܫܝܚܝܐ، ܒܐܡܪܚ ܘܐܘ، ܗܘ ܦܝܫ ܠܗ ܡܫܝܚܝܐ، ܝܕܥ ܠܗ ܩܐ ܐܠܗܐ. ܐܝܢܐ ܐܚܢܢ ܓܢܢ ܒܘܫ ܚܪܒܐ ܡܢ ܕܗܘ ܡܫܠܡܢܐ ܟܐ ܦܠܚܚ. ܩܡ ܗܝ ܒܚܠ ܓܢܢ ܐܚܢܢ. ܣܒܒ ܡܘ؟ ܣܒܒ ܝܐ ܪܒ ܐܚܢܢ ܐܝܢܐ، ܐܚܢܢ ܕܝܘܚ ܒܢܘܢ̈ܐ ܘܒܢܬ̈ܐ ܩܐ ܕܝܘܟ ܕܘܙ ܝܘܚ ܓܘܓܚ ܕܐܢܬ ܒܐܡܪܐ ܝܘܬ ܩܐ ܕܝܢ؟ ܝܢ ܐܚܢܢ ܒܟܝܦܢ ܝܘܚ ܦܠܚܐ؟ ܐܕܝܘܡ ܡܘܚܒ̈ܝ، ܓܘ ܕܐܗܐ ܥܕܢܐ ܕܨܘܡܐ، ܘܥܕܢܐ ܕܝܘܚ ܚܕܝܪܐ ܕܝܘܚ ܒܫܡܥܐ ܠܗ ܗܡܙܡܢ ܕܐܠܗܐ، ܐܕܝܘܡ ܫܡܥܚ ܠܕܗܘ ܩܠܐ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ، ܕܩܪܐ ܠܢ ܩܐ ܕܝܘܟܘܢ ܓܘ ܐܘܢܓܠܝܘܢ. ܒܐܡܪܐ ܝܠܗ ܐܢܐ ܝܘܢ ܪܥܝܐ ܛܒܐ. ܘܪܥܝܐ ܛܒܐ ܕܒܚ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ. ܘܥܪ̈ܒܐ ܟܐ ܫܡܥܝ ܠܗ ܩܠܗ ܘܐܙܠܝ ܒܬܪܗ. ܐܕܝܘܡ ܐܗܐ ܝܠܗ ܡܠܘܦܐ ܡܪܢ ܩܐ ܕܝܢ، ܩܕ ܒܐܡܪܐ ܥܪ̈ܒܐ ܝܕܥܝ ܠܝ ܘܐܢܐ ܝܕܥܢ ܠܗܘܢ ܒܫܡܢܝ̈ܗܝ. ܘܥܪ̈ܒܐ ܟܐ ܝܕܥܝ ܠܝ. ܐܝܢܐ ܐܚܢܢ ܝܐ ܪܒ ܒܘܩܪܢ ܝܠܗ، ܝܕܥܚ ܠܗ ܐܠܗܐ ܘܪܥܝܐ ܕܝܢ ܝܫܘܥ ܡܫܝܚܐ ܡܓܕ؟ ܝܕܥܚ ܒܝܕܥܚ ܠܗ ܕܝܕܥܚ ܠܗ؟ ܟܠ ܚܕ ܚܙܐ ܦܘܠܚܢܐ ܕܝܗ. ܐܢ ܝܠܗ ܡܘܟܡܠܐ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ، ܡܓܕ ܝܠܗ ܢܦܠܐ ܒܪܥܝܐ، ܒܚܙܝܐ ܝܠܗ ܠܐܩܠܬ̈ܐ ܕܡܪܢ ܝܫܘܥ ܡܫܝܚܐ ܐܙܠܐ ܝܠܗ ܒܬܪܗ. ܐܝܢܐ ܐܘܢ ܕܝܠܗ ܪܚܩܐ ܡܢ ܕܐܢܝ ܕܐܡܝܪܝ ܠܢ ܟܠܗ ܡܚܒܬܐ ܘܦܚܠܬܐ ܘܐܡܝܪܝ ܠܢ ܟܠܢ ܩܐ ܕܝܘܟܘܢ ܕܐܠܗܐ ܐܝܬ ܠܗ، ܐܝܢܐ ܚܕ ܡܢܗ ܠܐ ܡܟܡܠܚ ܠܗ، ܕܝܡܘܢ ܒܓܢܢ ܐܚܢܢ ܪܥܝܐ ܕܝܢ ܒܓܘܓܐ ܝܠܗ ܠܩܕܡܐ ܘܐܚܢܢ ܒܐܙܠܐ ܝܘܚ ܠܣܡܠܐ، ܘܒܐܙܠܐ ܝܘܚ ܠܣܡܠܐ ܪܚܩܐ ܡܢܗ. ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ، ܥܪ̈ܒܝ ܟܐ ܫܡܥܝ ܠܗܘܢ ܩܠܝ ܘܐܢܐ ܟܐ ܫܡܥܢ ܠܗܘܢ. ܡܫܝܚܝܘܬܐ ܪܒܐ ܗܣܢܝܐ ܝܠܗ. ܣܒܒ ܡܘ؟ ܣܒܒ ܐܝܬ ܠܢ ܗܝܪܬܐ ܡܢ ܐܠܗܐ. ܐܝܢܐ ܗܪ ܒܗܝ ܥܕܢܐ ܝܠܗ ܪܒܐ ܥܣܩܐ ܩܐ ܕܐܘܢ ܕܝܠܗ ܪܚܩܐ ܡܢ ܕܐܗܐ ܪܥܝܐ. ܛܠܩ ܠܗ ܐܘܪܚܐ ܕܝܗ، ܠܐ ܝܕܥ ܐܝܟܐ ܝܠܗ ܘܐܝܟܐ ܒܬ ܡܛܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܝܚ ܥܢܝܕ̈ܐ ܕܟܠܘܟܘܢ. ܐܡܝܢ.